ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ་བཀྲ་ཤིས་དབང་རྒྱལ། ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུ་ཡིན་ཇུ། ཐོ་རེ་ཟླ་བ་4པའི་ཚེས་པ་24། གཟའ་པ་སངས། སྤྱི་ཟླ་ཇུན་ནི་ཏ་རིག་20 ཕྲའི་ཌེ། ཐོ་རེ་སྐར་མ་ཁྲུམས་སྨད་དུ་འཕྲོད་པོ། ས་ཆུ་འཕྲད་དུ་ཇུ། ས་ཆུ་འཕྲད་པ་ལང་ཚོ་འབྱོར། ལང་ཚོ་འབྱོར་བ་རྟག་ཏུ་སྐྱིད་ཟེར་རེ་དེ་ནས་ཐོ་རེ་འཕྲོད་རྒྱལ་ལ་འདུག། ཡང་ཐོ་རེ་རྟེན་འབྲེལ་སྲིད་པ་ཉི་མ་ས་ལུག་ཉིན་སྤར་གིན་ཉིན་སྨེ་གསུམ་མཐིང་འདུག། ཡང་ཐོ་རེ་ཉི་མའི་དུས་ལ་དེ་ནས་ས་བདག་གཟིམ་ཕུང་འདུག། དེ་ནས་ཐོ་རེ་ཉི་ནག་གང་འདུག། སྐྱོད་པ་ཐོ་རེ་གཞི་གསུམ་དམག་གི་ནམ་སྒོ་ནོག། ཡང་ཐོ་རེ་མེ་ལྷ་ཡོད་དེ་ནོག་ཇུ། སྦྱིན་སྲེག་དེ་ཟུག་སལ་ཁན་ཡོད་ན་མེ་ལྷ་ཡོད་དེ་ནོག། ཡང་ཀླུ་ཐེབས་24་24ཡ་དེ་ཀ་ང་རི་དཔེ་ཆ་ཡི་ས་བ་ཀླུ་ཐེབས་ཅིག་འདུག། དེ་ནས་25ད་མ་ན་ཀླུ་ཐེབས་འདུག། སྐྱོད་པ་སྨན་རྩིས་ཁང་ཡི་དཔེ་ཆ་ཡི་ས་བ་ཀླུ་ཐེབས་ཡི་ས་བ་24ཡ་ཀླུ་ཐེབས་མི་རུག་པིན། 25འདུག་པིན་ལེ་སྐྱོད་པ། དེ་ནས་ཐོ་རེ་ང་དང་ཅི་ནང་མི་ནང་ནང་ལ་ང་དང་25ཆ་དེ་ཡོད་པ་སང་། དེ་ནས་ཀླུ་ཐེབས་ཐོ་རེ་ཡོད་དེ་ནོག། སྐྱོད་པ་དར་ལྕོག་སྤར་ཅེས་ལ་དེ་ནས་མར་ངོ་སྐྱོད་པ་སང་། ཞག་རྒྱལ་ལ་མ་སྐྱོད་ད་ཡིན་ནོག། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུས་སེན། ཞིབ་གསལ་རང་རང་ཡུལ་ལི་རྩིས་པ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།